ये तू खाली दिन राति डोरा डोरा होता हेले डोरार पछे तो आड़ को निघा न थाउ मु मोर जहा कली जा तोर कोन अछि अरे डोरार निघा न थाउ रांगा तो दिन राति तोरी ऊपर निघा रखिचिले झुमुरी बणिया को पैरी पाई बइना देई सारिची तू खाली पाद देखेले हला थाउ तते महुलीरु फुरसत मिलू तापरे जाई पैरी आनिबू सेते बेले जाई कहिबी पाद देखैबी कि ना आलो झुमुरी पाद देखेबू काहाकू रांगा को ना से डोरा को हमरा आउ दिने से डोरार ना तू मो आगरे धरिबुनी सत कथा कहले छाती फाटी जाउची थो ये कौन ला छाती फाटी गला ये बदमाश ये सब गोटे भाड़ी रो पारा हो निशा छड़ाई देबे हमरा काम सब ठीक ठाक चली तो आज्ञा आज्ञा राणा साहेब काली संध्या सुधा जेमिति सब काठ हणा है ट्रक रे लोड हो जाए किरे रांगा डोरा कहीं काम को आसेनी मु जानिनी साहेब हो तुम मैंने आज घर को चली जाओ आज काम बंद जाओ शीघ्र जाओ प्रताप काम बंद कहीं कलु काली भितरे काठ ट्रक शहर रे पहुंचीबा कथा प्रा से बुद्धि तो अरे ट्रक काली न पहुँचले 2 दिन पर पहुँचब हेले मौका थरे चली गले आउ थरे आसीबनी माने साहेब आज कौन कहीं काम को आसी नांती हे आसीगला मौका ओ डोरा ये कौन काम को आसीबार समय आज टिके डेरी हे गला साहेब देरी हो गला हां देरी हो गला नहीं देरी हो गला टांगिया उठे नहीं मो ऊपर को तू टांगिया उठे आउ दिने जदि डेरी करिथिबु चिन्हिबु हमकु चल चल प्रताप डोरा डोरा हाथ रे टांगिया थाए कि तू ताको छाड़ी देलु तू कौन जानिनु झुमरी डामणी माँ पाखे मु पूरा नियम करछि ए टांगिया जेते बेले उठिबो न्याय रे उठिबो प्रताप और राणा साहेब तते कोन न्याय रे मारिले कि नुहे आउ कौन सभी सूरज उठिले काम को आसुछंती मोर आज डेरी हे गला अन्याय कली मारिबेनी डोरा कहीं आगू नाई कहीं पछू नाई डोरा मले कहीं नहीं कांदे बाबाई डोरा मले कहीं नहीं कांदे बाबाई के के हसेंगे हसबिनी सकाळे मोर किछि मने पडु नथिला तमे हसुथिला एबे तमर मने पडुनी मु हसुछि जाओ जाओ सोई पड़िबो जाओ नाम सोइबनी मोर जाई जाबो मुसे करबे तुम गला जा डोरा मु मेम साहेब को मेम साहेब मु किछि जाननी तुम जा जा तुम डोरा एते रात्रे मु कुआडे जिबे मु जानने तुम कुआडे जीवो जा तुम गला इठु हो हो मु जाउछि जा चल जा डोरा एते रात्रे मु कुआडे जिबे मु जानने तुम कुआडे जीवो जा तुम गला इठु हो हो मु जाउछि डमणी माँ मोर सब भूल हो गला डमणी माँ सब भूल हो गला मेम साहब मेम साहब मेम साहब मेम साहब ओ मेम साहब ओ मेम साहब कुआडे गले काहे मते एमती दैव छाड़िला कोठी तुमको पाइबे मेम साहब बाघ की भालू नाई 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 डमणी माँ साहा हलो डमणी माँ
ମା ଡମଣୀ ମା ମ୍ୟାମ୍ ସାହେବ ଡମଣୀ ମା କୋଟି ଜୁହାର ଲୋ ମା ବଞ୍ଚେଇ ଦେଲୁ ମା ବଞ୍ଚେଇ ଦେଲୁ ମ୍ୟାମ୍ ସାହେବ ଖୋଲାଟାରେ ଏମିତି ଶୋଇଛ ମୋର ବଡ଼ ଭୁଲ ହେଇଯାଇଛି ମ୍ୟାମ୍ ସାହେବ କିଏ ନାଇଁ ମ୍ୟାମ୍ ସାହେବ ନାଇଁ ଆରେ ଆରେ ଏ କଣ କରୁଛ ବସ୍ ଉଠ କାହିଁକି ହଉଛ ମୋ ପାପ ପାଇଁ ପାପ ହଁ ପାପ ନୁହେଁ ତ ଆଉ କ'ଣ ଆମ ଜଙ୍ଗଲ ଲୋକଙ୍କର କୁଣିଆ ହେଲେ ଠାକୁର ଆଉ ମୁଁ କାଲି ରାତିରେ ତମକୁ ଘରୁ ବାହାର କରିଦେଲି ତମକୁ ବହୁତ ବାଧିଥିବ ନା ମ୍ୟାମ୍ ସାହେବ କଥା କ'ଣ କି ମ୍ୟାମ୍ ସାହେବ ଦିନ ସାରା ଖଟି ଥକିଯାଏ ତ ସେଇଥିପାଇଁ କି ଆସିଲା ବେଳକୁ ସାହୁକାର ପାଖରେ ଟିକେ ମାରି ଦେଇକି ଆସେ ଚାଲ ମ୍ୟାମ୍ ସାହେବ ଘରକୁ ଚାଲ ନା ମୁଁ ଆଉ ଯିବିନି ଆଜି ରାତିରେ ପୁଣି ପିଇ ଦେଇ ଆସିବ ମତେ ଚିହ୍ନି ପାରିବନି ଘରୁ ବାହାର କରିଦବ ତାଠୁ ଭଲ ଯେତେ ଦିନ ଯାଏ ମୋର ଘର କଥା ମନେ ନ ପଡିଛି ମୁଁ ଏଇ ଗଛ ତଳେ ରହିବି ଆଉ ମୋ କଥା କଣ ତମ କଥା ମୋ ମୁଣ୍ଡରେ ଯୋଉ ପାପ ବୋଝ ବଢିବ ମୁଁ କଣ କରିବି ମରିଗଲା ମଣିଷ ମ୍ୟାମ୍ ସାହେବ ଆଉ କିଛି ଉପାୟ ନାହିଁ ଅଛି କ'ଣ କଥା ଦିଅ ମୁଁ ତମ ଘରେ ଥିବା ପର୍ଯ୍ୟନ୍ତ ଆଉ ଜମା ପିଇକି ଆସିବନି ବାପରେ ବାପ ନାଇଁ ସେ କଥା ହେଇପାରିବନି ମ୍ୟାମ୍ ସାହେବ ତାହେଲେ ଥାଉ ତମେ ଯାଅ ହଁ ଆଚ୍ଛା ଅଳପ ପିଇଲେ ବି ଚଳିବନି ନା ଜମା ନୁହେଁ ହେଟା ମଣିମା କୋଉ ଅସୁବିଧାରେ ମତେ ପକେଇଲୁ ଆରେ ଏତେ ବ୍ୟସ୍ତ ହବାରେ କଣ ଅଛି ତମେ ଯାଅ ନା ହଁ ତମେ ଯାଅ ନା ଖାଲି କହିଦେଲେ ହେଲା ଆଉ ପାପ ବଢିଲେ ଡମଣୀ ମା କ'ଣ ଛାଡିବ ସାପ କି ବେଙ୍ଗ ହେଇକି ଆସି ଖତମ କରିଦବ ମ୍ୟାମ୍ ସାହେବ ନା ମୋ କଥା ଏକଦମ ପକ୍କା ହଁ ଏକଦମ ପକ୍କା ମୋର ଯେତେ ଦିନ ଯାଏ ମନେ ନ ପଡିଛି ସେତେ ଦିନ ଯାଏ ତମେ ପିଇବନି ବୋଲି କଥା ଦିଅ ତାହେଲେ ଯିବି ନହେଲେ ଏଇଠି ଏଇ ଗଛ ତଳେ ରହିବି ହଉ ଆସ ମ୍ୟାମ୍ ସାହେବ କଣ କେବେ ତମର ମନେ ପଡିବ ଯେବେ ତମେ ଆସି ତମ ଘର ଆଗ ପଥର ଉପରେ ଛକି ଦେଖିବ ସେଇଟା କେବେ ହବ ଯେବେ ମୋର ମନେ ପଡିବ ହଁ ହଉ ଆସ ଆସିଲ ତମେ ଆସ ଆରେ ଆସରେ ଶୁଣ ଡୋରା ଆଜିଠୁ ମଦ ପିଇବ ନାହିଁ ରେ ହେଁ ତୁ ଆମକୁ ହାରିକିନି ଦେଖଉଛୁ ଆରେ ତୋ ପରିକା ଏମିତି କେତେ ଲୋକ ଦେଖିଛୁ ନା ମୁଁ ତ ପିଇବିନି କହିଲି ଆରେ ଡୋରା ଆରେ କାଲି ତ ଆସିକିରି 2 ଘୋଡ଼ା ମୌଲି ଟେନି ଦେଇକିରି ଗଲ ଆଜି ଏମିତି କଣ ହେଇଗଲା ଯେ ମୌଲିଠୁ ତୋର ମନ ଛାଡିଗଲା ହଁ ମୋ ଘରକୁ କୁଣିଆ ଆସିଛି ମୁଁ ତାଙ୍କୁ କଥା ଦେଇଛି ଆଉ ତାଙ୍କ ପାଖରେ ନିୟମ କରିଛି ସେ ଯେତେ ଦିନ ଯେ ମୋ ଘରେ ରହିବେ ସେତେ ଦିନ ଯେ ମଦ ପିଇବିନି ତୋ ଘରେ କୁଣିଆ ମ୍ୟାମ୍ ସାହେବ ଇଏ କଣ କହିଲୁ ମେ ସାହେବ ମ୍ୟାମ୍ ସାହେବ ସରି ବାଲି ମୋ ଘରେ ଅଛି ମୋ ଘରେ ଆରେ ଡୋରା ସଞ୍ଜକୁ ଦେହ ଭିଣି ଭିଣି ଲାଗିଲେ ଆଉ ଏଠିକି ଚାଲି ଆସିବୁନି ତ ନାଇଁ ରେ ସାହୁକାର ଡୋରା କଥା ଦେଇଛି ରେ ବୁଝିଲୁ ମୁଖିଆ ପୁଅ ତୁ ଖାଲି ନାକୁ ମୁଖିଆ ପୁଅ ଡୋରା ଘରେ ସହରୀ ମେମ୍ ସାହେବ ପୁଣି ତତେ ମାଲୁମ ନାହିଁ ଡୋରା ଘରେ କୁଣିଆ ଓହୋ ତମେ ବୁଝୁନ କାହିଁକି ଦଲବୀର ଏ ଘରୁ ଶିଲାର ଚାଲିଯିବାଟା ଯେତିକି ବିପଜ୍ଜନକ ବାହାରେ ବଞ୍ଚି ରହିବା ତାଠୁ ଅଧିକ ବିପଜ୍ଜନକ ଆମ ପାଇଁ ମୁଁ ଭାବୁଛି ସାର୍ ସେଦିନ ରାତିରେ ସେ ଆମର ସବୁ ପ୍ଲାନ୍ ଶୁଣି ଦେଇଛନ୍ତି ନହେଲେ ହଠାତ୍ କାହାକୁ ନ କହି ଏମିତି ଚାଲିଯିବାର କାରଣଟା କ'ଣ ହେଇପାରେ କାରଣ ଯାହା ବି ହଉ ଦଲବୀର ଯେତେ ଶୀଘ୍ର ପାରୁଛ ଶିଲାର ଖବର ନିଅ ଯାଅ ଡୋରା ଡୋରା ଆରେ ଆସୁଛି କ'ଣ ହେଲା ମୁଖିଆ ସାରା ଗାଁଟା ଆଜି ମୋ ଦୁଆରେ ଆରେ ଡୋରା 2-3 ଦିନ ହେଲାଣି ଗୋଟେ ଝିଅ କୁଣିଆ ଆସି ତୋ ଘରେ ରହୁଛି ହଁ କାଇଁ ଆମକୁ ତ କହିନୁ କାଇଁ କହିବି
ଆରେ ଆମ ଗାଁରେ ଗୋଟେ ଝିଅ କୁଣିଆ ଆସି ରହିବ ଆଉ ଆମେ ଜାଣିବୁନି? କୋଉଟା ତମ ଗାଁ? ଆରେ ମୁଖିଆ କୋଉଟା ତମ ଗାଁ? ଆରେ ଡୋରାର ମା ନଥିଲା ବୋଲି ତାକୁ ତଡ଼ିଦେଲ ତମ ଗାଁରୁ ଏ ପାହାଡ଼ ଉପରକୁ। ହଁ, ଯେତେବେଳେ ମୋରି ପରୀକ୍ଷା ପିଲା ତାଙ୍କ ମା କୋଳରେ ଶୋଉଥିଲେ ସେତେବେଳେ ମୁଁ ଶୋଇଲି ଅନ୍ଧାର କୋଳରେ। ଯେତେବେଳେ ତୋ ପୁଅ ରାଙ୍ଗା ଗାଁ ପିଲାଙ୍କ ସହିତ ଚୋରି ଚୋରିକା ଖେଳୁଥିଲା ସେତେବେଳେ ମୁଁ ବାଘ ଭାଲୁଙ୍କ ସହିତ ବହୁ ବହୁକା ଖେଳୁଥିଲି। ଭୁଲିଗଲୁ? ଆରେ ଭୁଲିଗଲୁ ତୁ? ଆଉ ଆଜି ତୋ ପୁଅ ରାଙ୍ଗା କହିଦେଲା ଏ ପାହାଡ଼ଟା ତୋ ଗାଁ ଭିତରକୁ ଚାଲି ଆସିଲା। ହେଲେ ସେ ମେମ୍ ସାବ୍ ତୋ ଘରେ କାହିଁକି ରହିବ? ଆରେ ମୋ କୁଣିଆ ମୋ ଘରେ ରହିବ ନା, ସେ ଖାଲି ତୋ କୁଣିଆ ନୁହଁ, ସେ ଗାଁର କୁଣିଆ। ସେ ଗାଁରେ ରହିବ, ମୋ ଘରେ ରହିବ। ଆରେ ଯା ଯା ଥାଳି ରଖିଲା ବାଲା। ଏ ମୁଖିଆ, ତୋ ପୁଅ ଉଦ୍ଧାରରେ ମଉଲି ଖାଇ ଖାଇ 50 କୋଡ଼ି ବାକି ରଖି ସାରିଲାଣି। ଆରି ଆସିଲା କୁଣିଆ ରଖିଲା ବାଲା। ଓହୋ, ତାହେଲେ ତୁ ଧରି ନେଇଛୁ ଏ ଇଲାକାର ତୁଇ ଗୋଟେ ମରଦ? ହଁ, ଧରି ନେଇଛି। ଠିକ ଅଛି ବାପୁ, ଆଗ ଏ କଥାର ଫଇସଲା ହେଇଯାଉ। ଯିଏ ମରଦ ତାରି ଘରେ ମେମ୍ ସାହେବ ରହିବ। କଣ କହୁଛୁ, ରାଜି? ଆରେ ତୁ ମରଦ ହ କି ନ ହ, ତୋ କଥାରେ ମରଦ ପଣିଆ ଅଛି, ସେଇଥିପାଇଁ ମୁଁ ରାଜି। ଆ ଉଠା ଟାଙ୍ଗିଆ। ଥାଉ ଡୋରା, ମେମ୍ ସାବ୍ ତୋରି ଘରେ ରହିବ। ବାପୁ, ହଁ ଡୋରା, ତୋ କୁଣିଆ ତୋରି ଘରେ ରହିବ। ଆରେ ଚାଲ ରେ ସବୁ, ଯା ଡୋରା ଯା। ବାପୁ ତୁ ଏ କଣ କଲୁ? ମୁଁ ମୁଖିଆ ହୋଇ ନ୍ୟାୟ କଲି। ମୁଁ ତ ବାପ ହୋଇ ଯାହା କରିବାର କଥା କଲି। ଚାଲ ମୋ ସାଙ୍ଗରେ ଚାଲ। ଆରେ କହିଲା କଣ ନା ଗାଁର କୁଣିଆ ଗାଁରେ ରହିବ। ଡୋରା, ଶୁଣିଲ ନା ମେମ୍ ସାହେବ କଣ କହୁଛି? ତମେ ଗୋଟେ ଯାଇକିରି ସେ ରାଙ୍ଗା ଘରେ ରହିବ। ଆରେ ଖାଲି ମୁଖିଆ ପୁଅ ବୋଲିକିରି ଛାଡ଼ିଦେଲି। ନାଇଁ ଡୋରା, ତମେ ମୋ ପାଇଁ କାହା ସହ କଳି ଝଗଡ଼ା କରିବନି। ଆଉ କଣ କରିଥାନ୍ତି? ତମର ତାଙ୍କ କଥାରେ ରାଜି ହେଇଯିବା ଉଚିତ ଥିଲା। କଣ କହିଲ? କଣ କହିଲ ମେମ୍ ସାହେବ? ତାଙ୍କ କଥାରେ ମୁଁ ରାଜି ହେଇଯାଇଥାନ୍ତି, ତମେ ଯାଇକିରି ରାଙ୍ଗା ଘରେ ରହିଥାନ୍ତ। ଏଇଠି ମେମ୍ ସାହେବ, ତମର ଯୋଉଦିନ ମନେ ପଡ଼ିଯିବ ନା ସେଦିନ ତମେ ତମର ଉଆସକୁ ଚାଲିଯିବ। ହେଲେ ଯେତେ ଦିନ ଯାଏଁ ତମର ମନେ ନ ପଡ଼ିଛି ସେତେ ଦିନ ଯାଏଁ ତମେ ଏ ଡୋରା ଘର ଛାଡ଼ି ଆଉ କୋଉଠି ରହିବ ସେ କଥା ମୁଁ ସହିପାରିବିନି। ଆଚ୍ଛା ଛାଡ଼ ସେ କଥା, ଖାଇବ ଚାଲ। ନା ମୁଁ ଖାଇବିନି। ଡୋରା, ନା ମୁଁ କହିଲି ପରା ମୁଁ ଖାଇବିନି। ଡୋରା, ନା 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 ନା, ଡୋରା ଆଜି ଖାଇବନି। ଡୋରା ଚାଲ ଖାଇବ। ତମକୁ ଡମନି ମାରଣ, ତମେ ଆଜି ମତେ ଜମା ଖାଇବାକୁ ଡାକିବନି। ମୁଁ ଯାଉଛି। ନିଜର ସ୍ୱାର୍ଥ ପାଇଁ ଡୋରାକୁ ଏମିତି ବିପଦକୁ ଠେଲିଦେବା କ'ଣ ଉଚିତ ଥିଲା? ଏକୁଟିଆ ଚଢ଼େଇ ସେ। ଏ ଦୁନିଆର ଜଟିଳତା ସହିତ କାହିଁକି ତାକୁ ପରିଚିତ କରଉଛୁ? ତୋ ପାଇଁ ସେ ଏତେ କରିଛି, ପ୍ରତିବଦଳରେ ତା ପାଇଁ ଏତିକି ତ କର। ତୁ ଏଠୁ ଚାଲିଯା ସିଲା। ତାକୁ ତା ଖୋଲା ଆକାଶରେ ଉଡ଼ିବାକୁ ଦେ। ତାକୁ ତା ଖୋଲା ଆକାଶରେ ଉଡ଼ିବାକୁ ଦେ। ମେମ୍ ସାହେବ, ମତେ ଟିକେ ଆଜି ସହଳ କାମକୁ ଯିବାକୁ ହବ। ସେ ମେମ୍ ସାହେବ କୁଆଡ଼େ ଗଲେ? କାହିଁ ଦିଶୁ ତ ନାହାନ୍ତି। ମେମ୍ ସାହେବ, ଓ ମେମ୍ ସାହେବ, ମେମ୍। ପଥର ଉପରେ ଛକି। ଓହ, ମନେ ପଡ଼ିଗଲା ନା? ଆରେ ମନେ ପଡ଼ିଗଲା ତ କଣ ହେଲା? ଆରେ କହିକିରି ତ ଯାଇଥାନ୍ତ, ଛାଡ଼ିବାକୁ ଯାଇଥାନ୍ତି ମୁଁ। ଠିକ ଅଛି, ମତେ କହିକି ଗଲେ କଣ ଅସୁବିଧା ହେଇଥାନ୍ତା? ଡୋରା ମୋର ମନେ ପଡ଼ିଗଲା, ମୁଁ ଯାଉଛି। ଖାଲି ଛକି ମାରିଦେଇ ଚାଲିଗଲ। ଛକି ଡୋରା, ହଁ ମେମ୍ ସାହେବ, ସେଠି ଯୋଉ ଛକି ମରା ହେଇଛି କିଏ ମାରିଛି କି? ତମେ ମାରିଛ? ହଁ। ତମର ମନେ ପଡ଼ିଗଲା? ହଁ। କଣ ହେଲା? ନାଇଁ କିଛି ନୁହଁ ମେମ୍ ସାହେବ, କଣ୍ଟାଟା ଫୁଟିଗଲା। ଦେଖିଲ ଡୋରା, ତମେ କେତେ ଖୁସିରେ ଥିଲ,
हेले मु आसीबा दिनठू नहीं मैम साहब नहीं नहीं चलो मु तुमको नहीं छाड़ी दे आसबी डोरा चलो मेम साहब ए जो वर्षा ना जंगली वर्षा तुम देहरे टोपे पानी पड़ी गले देह खराब हो जीव अच्छा हाँ हेले किसी व्यस्त नहीं सूर्य देवता ना आउ घोड़िए गले पुणी चली आसब जो खरा को सही खरा डोरा देखिल देखिल से पहाड़ ऊपर वर्षा होची केते सुंदर दिसुची ना तुमको सुंदर लगुची मेम साहब हेले से घेनुआ पहाड़ ऊपर वर्षा रानी पर कांदुची कांदुची हाँ तमे जानी ना वर्षा रानी ता दुख कथा ताको कहूची बहुत दुख कथा मेम साहब बहुत दुख कथा कुहना मु सुनिबी सुनिबा टप टप झिप झिप झरझर झमझम बरसा रानी र पाउजी छम छम टप टप झिप झिप झरझर झमझम बरसा रानी र पाउजी छम छम बरसा रानी ताखिरे पानी कांदी कहे ता दुख कहानी कोहरे सारा जंगल थम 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 छम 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 दिनक कथा इंदिर रजा गला पारिधि करी पवन रथरे चढ़ी ता सांगे थिला बरसा रानी ता झियो अली अली से बड़ सुकुमारी हेले पवन हेला बाघ आउ मेघरे बाजिला मेघ दूर पहाड़ रे हेला पिटी बरसा रानी पड़िला एठी रकतरे तार आकाश थम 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 छम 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 नुआ थिला मो परी जणे नथिले तार केही पहाड़ नई पण जंगल बुले से गीत गाई मो परी तार बनस्ते घर उलूरी नई मा अध बाटरे से दिन सीए चमकी हेला ठिया काईकी मेघ बरणी कनियाटीए पड़ी मुदी आखि कहम इए किए की मुह पाखरे झलसी उठे बिजुली चिकी चिकी कहम इए किए की जेमिति जाई कान पाखरे खेनुआ देला डाकी हे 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 बरसा रानी खोली देला ता कला घुमर आखि तापरे वर्षा रानी कौन कहिला बरसा रानी ताखिरे पानी कांदी कहे ता दुख कहानी लुहर तार
ঝরଣା ছম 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 बरसाराणी रंग रंगणी निज ठिकणा भूली ता घर बाट पासोरी बिताई देला बहुत ऋतु घेनुआ सांगे बुली ता सांगे हसी खेली बिजुली मेघ पुणी दिने आसे बरसाराणी को एठू नहीं गले खोजी नहीं गले खोजी नहीं गले खोजी। डोरा, ये कौन डोरा? तुम्हें कांदुच? नाय मो मैम साहब, दुख कथाटा तो कहू कहू आखिरे टिके पानी चली आसला ना। तापरे घेनुआर कौन हैला? कहबा लोकर कौन हैला देखिला। आउ घेनुआर थप थप झिप झिप झरझर झमझम घेनुआर आखिलु हरे झमझम घेनुआर कत घेनुआ हाड़ बिना परसार हेला पहाड़ से दिन घेनुआ रही गुमसुम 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 गुमसुम। चलो मैम साहब चलो। अच्छा डोरा, मु गोटे कथा कहबी? कहूना मैम साहब। मु जदि कहे मोर किछि मने पड़ुनी बोली ताहले भी मते तड़ी दब? तमे तो कहला पुणी से मु कहूची। कोउटा सत जे कोउटा सत कोउटा मिछ एजाए भी मु ठीक करि पारिनी। खाली एतिकी कुह डोरा, मोर न मने पड़िबा जदि सत हुए पुणी तम घर को मते फेरै नब? परसराणी आसिला पुणी घेनुआ पासे फेरी छड़ी से सरगपुरी छड़ी से सरगपुरी केबे से थिला मेघ दुलाणी मेघराई जो परी मनरु देला पसोरी मनरु देला पसोरी से पहाड़ को कला घर राजउआस को कला पर सारा दुनिया कहिला देखी कहाँ मसी की कहाँ मसी की